መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ፣ ከክማ ልሙድ ሰልፍ ክሉ አርእስ አክባር። ዲብ ጋሽ ባርካ ሳምን መዳርስ እብ ነያረት ትፋተሐት። 12 መሀረጃን ኩልየት ዕሉም ማይ ነፍሒ ታማ። ጃልየት ኤሪትሪን ዲብ አምሪካ፣ ስዌዝራ ወድወል ኢማራት ለትፈናተ ወራታት ወደየ። ምን አክባር ካርጅ ህዬ፣ ፍንጌ ፓኪስታን ወህንድ መባደለት ህጁም ክምሰል ገብአት ሐበረ። መስር ወዩናን ክጡጥ ከሀርበት ከርስ በሐር እግል ለአትያ አተፈቀያ። ዲብ አምሪካ መሕገዝ ትጃረት ክምሰል ወሰከ ተሐበረ። ምነ አርእስ አክባር ተፋሲል ለአክባር። ሐድ 2000 ደራሳይ ወ250 መዳርስ ሻርኮ ዲበ ለህለው ሳምን መዳርስ አቅሊም ጋሽ ባርካ፣ ብቆዕ ተዕሊም እግል ተጠውር ዳይም እት ሐንተ ለትብል ስቅራት ዮም 8 ማዮ ትፋተሐት። ለሳምን በራምጅ ርያደት፣ ዓዳት ወድሩስ ለሐቅፈት ተ። መማቅርሐ ወራታት ዓዳት፣ ርያደት ወዓፍየት መምህር ሰለሞን ተክለሃይማኖት እተ ቀደመያ ከሊመት፣ መሻርከትለ እግል መደት አርበዕ ዮም ለአተላለ ሳምን ምን 16 ምዴርያት ለመጽአው ክምሰልቶም ሸርሐ። ሀደፍለ ሳምን ለትፈናተ መቅደረት ወመውህበት ለቦም ደራሳ መቅደረቶም ለለሌሉ ዲበ፣ ናይ ኖስ ኖሶም ዓዳት ወሰዋልፍ ለለአምሮ ዲቡ፣ ክምሰልሁመ ናይ መትጃጋር ምራድ ለለዓቡ እቱ መጃል ክምሰልቱ እንደ አሸረ፣ ዋልዴን፣ ሙደርሲን ወመታብዐት እሊ እንደ ፈህመው ዶሮም እግል ልወቅሉ አትፋቀደ። ሙዲር ዓም ቅስም ክዳማት እጅትማዕየት አሰይድ ፍራንኮ ኩባ እብ ጀህቱ፣ በቃዐት ተዕሊም ወደረሰ እግል አትሓያስ ጅህድ ወመዓወነት መሽተርከት ጀህት ክምሰልቱ እንደ ሸርሐ፣ እግል ልትጠወር እብ ለትወቀለ ክምሰል ልትከደም አከደ። 12 መሀረጃን ኩልየት ዕሉም ማይ ነፍሒ ተመ። ተፋሲሉ ምን መንሱራ ዑስማን። ምህነትና እግል መጅተማዕና እት ሐንቴ ለትብል ስቅራት እግል መደት ሰቡዕ ወርሕ ለአተላላ፣ እብ መጆብ ብድራ ለዳላ ለለደርስ ዓዳት ርያደት ክምሰልሁማ ምህዞ ወስናዐት ለከምከማ 12 መሀረጃን ኩልየት ዕሉም ማይ ነፍሒ እት ዮም 7 ማዮ ተማ። ዲብላ መትምማይ ምዲር ውቁል መአሰሰት ተዕሊም ወብሑስ ዶክተር ሀይለ ምሕጹን ወመስኡል መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመድዲን ለሐድረው ዲብ ዓደት፣ እብ ደረሳ ለዳላ ለረክበው ምህሮ ለለአርኤ ዕፈ ስወር ወዐፍሽ ትቀደመ። ወኪል መሕበር ወጠን ሸባብ ወደረሰ ኤረትርያ ዲብለ ኩልየት ሻብ ረመዳን መሐመድ ኑር እት ለአስመዐያ ከሊመት፣ ለናይ ሖል መህረጃን ምን ኬን ብድራ ወመትፋግዒ እንደ ሐልፋ፣ ደረሳ እትሓዶም ለለአተርዶ ዲባ፣ አምሮም ለጠውሮ እታ፣ ናይ ፍጥር ምህዞሆም ለለዓቡ ዲባ፣ ፍገሪት ምህሮ እብ ፍዕል ለልትረአ ዲባ፣ ክምሰልሁማ ሰዋልፍ ወጠን ለወርሶ እታ ወለትትነየር መርሐለት ምህመት ክምታ ሸርሐ። ዐሚድ ኩልየት ዕሉም ማይ ነፍሒ ፕሮፌሰር ገብራይ አስገዶም እብ ጀህቱ፣ እት ክል ሖል ምስል መሕበር ወጠን ሸባብ ወደረሰ ኤረትርያ እብ መትዓዋን ለልትነዘም መህረጃን፣ ደረሰ እብ መጃል ምህሮሆም ለለአፈሩ ጽበጥ ለቀድሞ ዲቡ ለረክበው ድሩስ እብ ፍዕል ወነዘር ለለአርኡ ቱ፣ ክምሰልሁማ ዲብ ርያደት ወብስር ለቦም መውህበት እግል ለአምሮ በክት ለረክቦ ዲቡ ክምቱ እንደ ወደሐ፣ ለበርናምጅ እግል ልትዓወት ዶሮም ለወደው ጀሃት ሐመደ። ዲብ ደንጎባ እግል ዕዉታም ጀዋእዝ ተሀየባ። ዲብለ መናሰበት ነፈር መክተብ ምግባይት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አሕፈሮም ተወልደ፣ ሐርብ ነፍስ እብላ ልብል አርእስ እግል ደረሳ ወመሻርከት ሰሚናር ወዳ። መርከዝ ሸትል ማይ አትኳሮ ምዴርየት ማይ ምኔ አሸትል ዕጨይ አስል እንደ ዳላ፣ ጠለብ ሼትለት እግል አታማም በራምጅ ሸትል እግል ልተረድ ከድም ህላ። መመቅርሐ ሽቅለ መርከዝ ሸትል አሰይድ ተስፋጋብር ብርሃኔ ዲብ ሀበይ ሐብሬ፣ ዲብ ከረም ዮም ዓመት ለልሸተል ዝያድ 200,000 ሸትል ወ36 ጅንስ ክምሰል ከምክም ሐበረ። ለሸትል ዲብ ደረጀት ሰሪት ለህለ ጅንስ ዕጨይ ክምሰል ልትረከብ ዲቡ እንደ አሸረ፣ ምን ክፍለት ወርሕ ጁን እግል ልትወዘዕ ክምሰል ለአነብት ሐበረ። ዐማይሎም ሰብ ብሕቶት ሼትለት፣ መአሰሳት ሕኩመት፣ መአሰሳት ደያናት፣ ከምሰልሁመ መዳርስ ወዴሽ ክምሰልቶም እንደ ሸርሐው፣ እት ክል ሖል እብ ድዋር ድዋሩ ለልትሸተል አሸትል ፍገሪት እግል ልትረከብ ምኑ፣ እዳረት መስኡልየት እንደ ነስአት እብ ለትወቀላ እግል ልትከደም ዲቡ ትፋነ። ዲብ ደንጎበ አሰይድ ተስፋጋብር፣ ዲብ ጅምዓት ዘርእ ወዕጨይ፣ አስል ወወራታት ብዕድ ዶረን ለወደያ እዳራት ዳሕያት እንደ ሐመደ፣ ዲብለ መርከዝ ሸትል ለሀለ መሕገዝ አላት ሐል እግል ልርከብ ትፋነ። ጃልያት ኤረትርይን ዲብ አሜሪካ፣ ስዌስራ ወድወል ኢማራት ለትፈናተ ወራታት ወደያ። ተፋሲል ናይ እሊ ከበር እሊ ምን ሳልሕ ገማ። ጃልያት ኤረትርይን ዲብ ዋሽንግቶን፣ አሜሪካ፣ ስዌስራ፣ ከምሰልሁመ አቡደቢ፣ ኢማራት፣ እት ዮም 4 ማዮ ለትፈናተ ወራታት ወደያ። እብ አሳስ እሊ መትምማይ ቀድያት ሰፋረት ኤረትርያ ዲብ አሜሪካ አሰይድ ብርሃነ ገብረሂወት፣ ዲብ ዋሽንግቶን ዲሲ ወድዋራ ለነብሮ ሐድ 450 ኤረትርይን እት ለወደየ ሰሚናር፣ ዲብ ኤረትርያ ለህለ ሰላም፣ መስኩበት ወእትሓድ፣ ፍሬ መጋብሀት ትርድት፣ መትሰባል ወፈራሰት ሸዐብ ወቅዋት ድፋዕ፣ ከምስልሁመ ገለዱ ለለሐሽም ስቡል ማርሕየት ከምቱ እንደ አሸረ፣ አዜመ እግል ወራታት ዐማር ወመጋብሀት ለተትዐወት ሐቴ ገበይ ሰበት ተ፣ እብ ለትወቀለት እግል ተአተላሌ ክም ወጅብ ሳደቀ። ዶር ወአበርካት ካርጅ ለነብሮ መዋጥኒን እበ ከስስ ህዬ፣ ዮም ዝያድ ብዕድ ወክድ ናይ ከርስ እትሓዶም እንዴ አስበተው፣ መትነዛሞም እንዴ አተረደው፣ ምህሮ፣ እቅትሳድ ወሽቅል ቅድረቶም እንዴ አተረደው፣ ዓዳት፣ ታሪክ ወጅንስየት ዲብ ሸባብ ውላዶም ዲብ ለአወርሶ ምስትንክር ከድሞ ከም ህለው አከዳ። እሊ ዲበ መስል ከበር እት ገብእ ሳልስ ሖሉ ለአተላለ ለህላ፣ እብ ስፖርት ዲሲ ለልትአመር ሰፋራት፣ ዓዳት ወጠነን ወታሪክ ለልትአምረ ዲቡ በርናምጅ ሰፋረት ኤረትርያ፣ ዝያድ 3000 አምሪኪን ወብዕዳም ውላድ ካርጅ ለሻረከው ዲቡ ዕፌ ስወር፣ ትልህየ ዓዳት፣ ለዘት ነብረ ኤረትርያ ወጽበጥ መአሰሳት ኤረትርያ ለልትአምር በርናምጅ ነዘመት። እብ ብዕድ እንክር መስኡሊን ወወካይል ተንዚም ወመሓብር ኤረትርይን ዲብ ስዌስራ፣ እት ዮም 4 ማዮ ዲብ መዲነት ባርን እንዴ ትራከበው ወራታቶም እንዴ ነዘመው፣ ሐዲስ ስታቲባት ሽቁል አፍገረው። መትምማይ ቀድያት ሰፋረት ኤረትርያ ዲብ ስዊስራ ወቃይም ልኡክ ዲብ መክተብ ሙነዘመት መጅልስ ቅራን ዲብ ጅኔቫ አሰይድ ሀብቶም ዘርአይ፣ ሓድረት ሓለት ወጠን ወድዋር እብ ለከስስ እግል መሻረከት ሰሚናር ወዳ። አሰይድ ሀብቶም፣ ኤረትርያ ፈድል ሰባተት ወእትሓድ እት ቀበት ዐድ ወካርጅ ለነብር ሸዐባ፣ ከምሰልሁመ መንፈዐት ሸዐቡ ለለዐቅብ ወሕር ናይ ስያሰት ሕርያን እንዴ ጻብጣ ወሓጠጣ ለከድም ማርሒት ወዴሽ እትለ መንጠቀት መስኩበት ለአለበ እዲነ፣ ሰላም ወመስኩበት እንዴ አድመነት ዲብ ገበይ ዐማር ትሄርር ከም ህሌት አፍሀማ። መስኡል ቅደይ ገቢል አሰይድ ተወልደ ዮሐንስ እብ እንክሩ፣ መዓወነት ወመሰባል ናይ ኩለን ተናዚም ወመሓብር ኤረትርይን ስካን ስዌስራ እግል ትተርድ ለአመመ በርናምጅ ለለትሐብን ከምቱ ሸርሐ። አሰይድ ተወልደ እምበል እሊ፣ ተዕሊም ዲብ ኤረትርያ እበ ልብል አርእስ ዲብ ባዝል፣ ሉዘርን፣ ባርን፣ ጅኔቫ፣ ትርጋው ወሽፋውዘን ለሰሚናር ወዳ። መሻረከት ዲብ መሽሮዕ ብና መዳርስ ወአተረዶት ለሳወ አብካት ዶሮም እግል ሊደው ላቦም መዳሊት አከደው። እሊ ክእኒ ዲብ እንቱ፣ መመቃርሓይ ሽቁል ሰፋረት ኤረትርያ ዲብ ደውለት ኢማራት አሰይደ ስዒደ መሐመድ ጣህር፣ እት ዮም 4 ማዮ እግል ኤረትርይን ስካን አቡደቢ ዲብ መትቀዳም መጃል ተዕሊም ለህላ መታክል ለረከዘ ሰሚናር ወዴት። አሰይደ ስዒደ ዲበ ቀደመቱ ሸሬሕ፣ መዳርስ ቦርዲን እግል ልጠወር ወልትወሳዕ ፋግር ለህለ ስታቲብ፣ ስካን አቡደቢ ወድዋራ ዲብ ዐሰብ ህሌት መድረሰት ሰዳይት እግል ሊደው አትፋቀደት። መስኡል ቅደይ ገቢል አሰይድ ተስፉ ገብረትንሳኤ እብ ጀሀቱ፣ ሓለት ብንየት ተሕትየት ወተዕሊም ዲብ ዐድነ እበ ከስስ ተውዴሕ ርሒብ ቀደመ። እብ ብዕድ እንክር፣ ጃልየት ኤረትርይን ስካን አምስተርዳም ወድዋራ ሆላንድ፣ እብ መናሰበት 34ይ ሰነት ዒድ ሕርየት፣ ዲብ ለትፈናተ ዕምር ለህለው መዋጥኒን ለሻረከው ዲቡ፣ አምዕል ርያደት ከም ነዘመት ተአመረ። እብ መሕበር ወጠን ሸባብ ወደረሰ ኤረትርያ አቅሊም ጋሽ ባርካ ለትነዘመት ሳምን መትነዛም ሸባብ፣ ዲብ ምዴርየት ሻምበቆ ወሞልቂ እት ዮም 2 ወ3 ማዮ ገብአ። ዲብለ እብ አላፍ ለልትዐለቦ ሸባብ ወደረሰ ለሻረከው ዲቡ በርናምጅ፣ ዲብ ክልኢቱ ምዴርያት ገብእ ለህለ ወራታት ለለርኤ ብድራታት ዓዳት ወፈን፣ ምህዞ ወስናዓት ክምሰልሁመ ጽበጥ ምህሮ ክምሰል ቀደመ ወካይል ኤሪና ሐበረው። ዲብ ምዴርየት ሻምበቆ መስኡል መሕበር ወጠን ሸባብ ወደረሰ ኤረትርያ አሰይድ ሐጎስ ከሰቴ ወመስኡል ውሕደት እዳረት ወማልየት አሰይድ ታረቀ አባይ እለ አስመዐ ከሊመት፣ ለትቀደመ ጽበጥ እለ ዲብ ሸባብ እንደ ረከዘ ለገብአ በራምጅ ለለርአ ክምሰልቱ እንደ አሸረው፣ እግል ልተረድ ወመዓወነት ወዶር ጀሀት ሕኩመት ወሙጅተማዕ እግል ልትወቀል አትፋቀደው። ዲብ ወጠንያይ እምተሓን ሳምናይ ፈስል ንቃጥ ውቁል ለአምጸው 26 ደራሳይ ለልትነያቶ ዲበ ሳምን መትነዛም ሸባብ ምዴርየት ሞልቀ ህዬ፣ መስኡል መሕበር ወጠን ሸባብ ወደረሰ ኤረትርያ አሰይድ ሐይለአብ ምሕረተአብ ወምዲር ለምዴርየት አሰይድ ዘርአይ በርሄ፣ ለትቀደመ በራምጅ መትነዛም ሸባብ እግል ልተረድ ገብእ ለህለ በራምጅ ለልርኤ ክምሰልቱ ሸርሐው። መስኡል መትነዛም ሲያሰት መሕበር ወጠን ሸባብ ወደረሰ ኤረትርያ አቅሊም ጋሽ ባርካ አሰይድ ተክለ ዘርኤ፣ እተ ሐልፈ ልእከት ሸባብ ወደረሰ መስኡሊን ናይለ እብ ድዋር ድዋሩ ገብእ ለህላ በራምጅ ዐማር ክምሰልቶም እንደ ፈሀመው፣ መትነዛሞም እንደ ተረደው ዶሮም እግል ሊደው ትፋና። ፈርዕ መሕበር ወጠን አዋልድ አንሳት ኤረትርያ አቅሊም ዐንሰበ እብ ለትፈናተ ምህናት ለአድረሰየን 89 አንሳት እት ዮም 6 ማዮ ዲብ መዲነት ከረን አድሐረ። ለእግል መደት አርበዕ ወሬሕ ለተሀየበ ተእሂላት፣ ምህነት ኸያጠት፣ ለበብስ፣ ሲንጀር፣ ብስር እዴ ወቴክኖሎጂ ኮምፕዩተር ለከምከማቱ። መስኡለተ ፈረዕ አሰይደ አምና ሐሰን እተ አስመዐተ ከሊመት፣ ሀደፍለ በርናምጅ መቅደረት አዋልድ አንሳት እንደ ትወቀላ መትናፈዓት ናይ ለትከለቀ አብካት እግል ልግበአ ክምሰልቱ እንደ አሸረት፣ እብለ ረክበያሁ ምህነት መናበረተን እግል ጠውራ እግል ልሽቀያ፣ ኩሎም መሽተረከት እግል ልሳደው ምስለን ትፋኔት። እት ደንጎባ መስኡል ፈርዕ ዐመል ወመንገፎ እጅትማዕየት አሰይድ ተኸስተ ዘርአይ፣ ደረሳ ጅሁዳተን እንደ ተረደየ፣ ዲብ መጋብሀት ለህላ አብካት እግል አምረ ወዐቦት ነፍስ እንደ እግል ለአክደ አትፋቀደ። ዲብ ምዴርየት ዐረዛ ዛህረት ሕማም መላርየት እግል ራቀቦት መዕያ ለአሳሱ ንዙም በርናምጅ መዳፍዓት እብ ገበይ ዋስዓት እግል ልግባእ እት ዮም 2 ማዮ ዲብ መዲነት ማይ ድማ ዲብለ ገብአ መሓደራት አትፋዝዖት ተሐበረ። ወኪል መራቀበት ሕማም መላርየት ዲብለ ምዴርየት ሻብ ዐንደ ተእዛዝ ዲበ ሀበየ ሐብሬ፣ እብ ሰበብ ለተሀየበ ምክር ምህነት እብ ዋጅብ ዲብ ፍዕል ኢአውዓሎት፣ ዛህረትለ ሕማም ዲብ ወስክ መጽእ ክምሰል ሀለ እንደ አሸረ፣ ሸዐብ ድዋሩ እብ ነዳፈት እንደ ጸብጠ ወላሙስያት እግል ልትነፋዕ ክምሰል ቡ ወእግል ልዳፍዕ ምኑ ትፋነ። ዮም ዓመት ሕማም መላርየት ምስል ሐልፈት ሰነት ዶል ልትርኤ ወሱክ ክምሰል ህለ ለሐበረ መስኡል እስብዳልየት ምጅተማዕ ምዴርየት ዐረዛ ነርስ ዘርኦም ዘሞ፣ እብ ጀህቱ ድዋራት ዑበል ወማይ ድማ ሐናኒት ዲብ አትፋራይ ለናስብ ሰበት ቱ፣ ዝያድ ሕስር እንደ ተሀየበ ከዲም ክምሰል አትሐዜ አፍሀመ። መመቅርሐ ሽቅል ምዴርየት ዐረዛ ሰይድ መንግስ ሚካኤል እብ ደንጎባ፣ ሕማም መላርየት ክምሰል ሐመምካ ምን መትሳራይ፣ ምን በዲርካመ ምን ሰልፍካ እግል ትዳፍዕ ምኑ ሰበት ቀልል፣ ነዳፈት ድዋር ወመትነፍዖት ላሙስያት ሕስር ውቅል እግል ልትሀየቡ ትፋነ። እሊ እበ ሸቢህ፣ ዲብ ሽብህ መዲነት እንደ ገርግስ ምዴርየት ዐዲ ኳላ፣ አትፋራይ ሐናኒት ለናስብ ድዋር እግል ልንደፍ ለአመመት አትፋዝዖት እት ዮም 3 ማዮ እግል ደራሳ ሸዐብ ወዴሽ ገብአት። መስኡል ክዳማት ዓፍየት ዲብ ምዴርየት ዐዲ ኳላ ዶክተር ሮቤል ተክለአብ ዲበ ቀደመዩ ሸሬሕ፣ መላርየት እግል ትብዴ ለገብአ ጅህድ ለለትናይት ፍገሪት ክምሰል ትረከበት ምኑ እንደ አሸርሐ፣ ሸዐብ ኩሉ አብሳር መዳፍዓት እብ ዋጅብ እግል ልትነፈዕ እቡ መክረ። ሓይሳም ሙተቅብለትና፣ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ ቱ። ፍንጌ ፓክስታን ወህንድ እብለ ገብአት መባደለት ህጁም ስላሕ ክቡድ ወጣይራት ምን ክልኢቱ ጀሀት ሐድ 50 ነፈር ክምሰል ቀተለው ወሳይል እዕላም ሐበረ። እብ አሳስ ተቅሪር፣ ህንድ እብለ ወዴቱ ህጁም ዝያድ 30 ውላድ ፓክስታን፣ ፓክስታን እብለ ወዴቱ ህጁም ሞርታር ህዬ ምን ልውሕዶ 20 ውላድ ህንድ ክምሰል ሞተው እሙር ህላ። እምበል እሊ፣ ዐስሮታት ክምሰል ጃርሐው ወናይ ሙምተለካት ደማር ክምሰል ጀረ ለአሸረው ናይ ቅሩብ ሙተቅብለት፣ ለሓለት ዲብ ሐርብ ፍቱሕ እግል ትጠወር ክምሰል ቀድር ልትጌመም። እሊ ክእነ ዲብ እንቱ፣ ፓክስታን ዮም ጽብሕ ምድር 25 ድሮናት ህንድ እንዴ ዘብጠት ክምሰል አውደቀት ተሐብር ዲብ ህሌት፣ ህንድ ህዬ ህጁም ሚሳይል ፓክስታን ክምሰል አፍሸለት ትእምርት ህሌት። ፓኪስታን እት ዮም 7 ማዮ ሐምስ ጣይራት ሐርብ ህንድ እንደ ዘብጠት ክምሰል አውደቀት፣ ርኢስ ውዘራእ ሸሕባዝ ሸሪፍ ክምሰል ሐበረ ልትዘከር። እሊ ሐዲስ ዐስከርያይ ተጠውራት እት ዮም 22 አብሪል እት ሐን እዳረት ህንድ ላታ መንጠቀት ካሽሚር እብላ ገብአ ህጁም እርሃብ 26 ስያሒን ሐቆ ለትቀተለው ቱ ጀረ ለህላ። ህንድ ለህጁም እደ ፓኪስታን ክምሰል ዐለ ዲቡ ሸክወታት ቀድም ዲብ ህሌት፣ ፓኪስታን ላኪን ራፍደቱ ህሌት። ምስር ወዩናን ምን ቅብለት አፍሪቅያ እስክ አውሮጳ ከህረበት እግል ልንደአ ለለቀድረን ክጡጥ ከርስ በሐር እግል ለአዳልያ አተፈቀያ። ለእትፋቅ ለትባጽሐ ርኢስ ምስር ዐብዱልፈታሕ አልሲሲ ማለ 7 ማዮ ምስል ርኢስ ውዘራእ ዩናን ኪርያኮስ ሚታኮታስኪ ዲብ መዲነት አቴነስ እትላ ወደዩ ህድግ ቱ። እሊ ናይ ዝያድ 4 ቢልዮን ዩሮ መሽሩዕ ገዚፍ፣ እለ መጽእ 5 ሰነት እንደ ተማ ክዳማት እግል ለሀብ ክምሰል ቀድር፣ ክልኢቶም ሜርሐት ጌመመው። ለእብ ቅብለታይ በሐር ምግባይ ለለሐልፍ ዝያድ 1000 ኪሎ ሜትር ለልትመደድ ክጡጥ፣ ዲብ አውሮጳ አዳለዮት 3000 ሜጋዋት ከህረበት እግል ትትደመን መቅደረት ክምሰል ቡ ተሐበረ። መተንካብ ጣቀት ሩስያ እግል ልትረፍ ከድማ ክም ህለያ ለሐበረያ ድወል አውሮጳ፣ ምስል ብዝሓት ድወል ብዕዳት እትፋቃት ጣቀት ዲብ ወድያ ጸንሐት ተን። እሊ ክእነ ዲብ እንቱ፣ ምስር ወዩናን ዲብ ተጥዊር እቅትሳድ ወመጃላት ብዕድ ለረከዘ እትፋቅ ብዙሕ ክምሰል ፈርመያ፣ ርኢስ ዐብዱልፈታሕ አልሲሲ ወርኢስ ውዘራእ ኪርያኮስ ሚሶቶታሲክ ሐበረው። ዲብ አምሪካ፣ መሕገዝ ተጃረት ዲብ ወርሕ ማርስ ናይ እላ ሰነት ጎና፣ ምስላ ቀደማ ለዐለ ወርሕ ዲብ ልትርኤ እብ 14 ምእታይት ክምሰል ወሰከ ተቃሪር አፍሀመው። እብ አሳስለ ተቅሪር፣ አምሪካ ዲብ ለትሐበረ ወርሕ ዝያድ 140 ቢልዮን ዶላር ለልትዋገም መሕገዝ ተጃረት ክምሰል ጀረ ዲበ፣ እሊ ህዬ ቀደም እላ ዲብለ ደውለት ምንለ ጀረ መሕገዝ ለዐበ ክምሰልቱ እሙር ሀላ። መሕገዝ ተጃረት ተስዲር ምን እተይ ሖደ ምን ገብእ ክም ጀሬ ዲብ ልትአመር፣ ተስዲር አምሪከ እተ ሐልፈ ክልኦት ወሬሕ ክምሰል ሀጎጋ ልትሐበር። መጃል ሐርስ እብላ ዛህረት ዝያድ ለመጃላት ብዕድ ክምሰል ደመረ ተቃሪር ለአፍህም። ጅምለት ወጠንያይ እተይ አምሪካ ዲብ ሰልፋይ ረቡዕ ናይ ሰነት 2025 እብ 0.3 ምእታይት ክምሰል ነቅሰ፣ ስታስቲካይ ተቅሪር ቀደም እለ ሕቡር ክምሰል ዐለ ልትዘከር። ርኢስ አምሪከ ዶናልድ ትራምፕ ዲብ እተይ ፈርያት ድወል ብዕዳት ለቀረረዩ ደራይብ፣ አግደ ሰበብ ናይ እላ ዘህረት እቅትሳድ ክምሰልቱ ሰብ መቅደረት ለሐብሮ። ርኢስ ትራምፕ እምበላ ዲብ እተይ ፈርያት ቻይና ለወደዩ ናይ 145 ምእታይት ደራይብ፣ ፈዓልየትላ ዲብ ድወል ብዕዳት ለቀረረዩ እብ ሰዐ አምዕል ክምሰል አትራየመዩ ልትአመር። ሓይሳም መተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዲብ ጋሽ ባርካ ሳምን መዳርስ እብ ነያረት ትፋተሐት። 12ይ መህረጃን ኩልየት ዕሉም ማይ ነፍሒ ታማ። ጃልየት ኤርትሪን ዲብ አምሪካ፣ ስዌስራ ወድወል ኢማራት ለትፈናተ ወራታት ወደያ። ፍንጌ ፓኪስታን ወህንድ መባደለት ህጁም ክምሰል ገብአት ተሐበረ። መስር ወዩናን ክጡጥ ከህረበት ከርስ በሐር እግል አዳልያ ተፈገያ። ወዲብ አክር አምሪካ መሕገዝ ተጃረት ክምሰል ወሰከ ዲበ ተሐበረ። ሓይሳም መተቅብላትና ለእግል ዮም ዱሉይ ለዐለ አክባር ዲብ ልታም ሀላ ወደሐን መየው።